ກຄົນເນາະ ມື້ນີ້ກົງກັບວັນທີ 29 ເນາະ ເຊິ່ງທາງໂຮງຮຽນເພິ່ນພາໄປຫຼິ້ນກາດບ້ານເນາະ ເປັນສະຖານທີ່ທ່ອງທ່ຽວແຫ່ງໜຶ່ງຂອງຫວຽດນາມຫັ້ນແຫຼະ. ເຊິ່ງວ່າດຽວນີ້ກໍ 7 ໂມງເຄິ່ງແລ້ວ ຢ້ານບໍ່ທັນລົດ ຂໍຕົວໄປກ່ອນເດີ ບາຍບາຍ. ຕອນນີ້ກຳລັງຖ້າລົດ ຖ້າອາຈານມາພາໄປຢູ່ ກຳລັງຖ້າລົດ ບາງຄົນມາ. ຍັງບໍ່ຮອດເທື່ອ ເກັກເລີຍລະ. ເຫັນກ້ອງບໍ່ໄດ້ເລີຍ. ເອົ້າ ເຫັນແລ້ວ ວັນນີ້ເຫັນແລ້ວບໍ່? ຈຸດເດັ່ນມື້ນີ້ຄືມີເງິນ 200,000 ດົງ ວ່າຈະໄປທະເລລອດຫຼືບໍ່? ເບິ່ງເອົາ ຕິດຕາມເອົາວ່າ 200,000 ຈະຊື້ຫຍັງໄດ້ເດີ ຖ້າໄປທະເລ. ເປັນເງິນບໍ່? ໄດ້ຍິນຂ່າວວ່າເຂົາເກັບເງິນ 50 ພັນແລ້ວ ຍັງບໍ່ທັນອອກໄປໃຊ້ຊື້ 50 ພັນໄປແລ້ວ ເຫຼືອ 150,000 ນັ້ນເນາະ ຈະລອດບໍ່ລອດບໍ່ຮູ້ເລີຍ. ຂໍສຳພາດອ້າຍສອນແດ່ວ່າເງິນ 200,000 ນີ້ໄປທະເລໄດ້ບໍ່? ໄປທະເລໄດ້ບໍ່? ໄດ້. ໄປໃສໄດ້ເລີຍ? ໄປທະເລກໍໄດ້ ຢາກໄປຮ້ານເບຍກໍໄດ້. ໄປເທື່ອດຽວບໍ່? ໄດ້ເທື່ອດຽວບໍ່? ເອົາ ໄປໄດ້ໝົດທຸກອັນ ແຕ່ວ່າເຮົາບໍ່ໄດ້ຊື້ເດ້. ຖືກຕ້ອງ. ພໍເຮົາກັບຄືນມາ ຍັງຄືເກົ່າອີກ ເງິນບໍ່ເບິດ ວ່າໄປ. ຕອນນີ້ເວລາປະມານ 8 ໂມງຍ່າງ 20 ຍັງບໍ່ໄດ້ໄປເລີຍ ຕື່ນຕັ້ງແຕ່ 6 ໂມງ. ມື້ນີ້ອາກາດກໍບໍ່ຄ່ອຍດີປານໃດເນາະ ຟ້າບົດ ຢາກເຢັນໆ ນິດໜຶ່ງ ຄັນໄປລົງທະເລກໍຫ້ຳຫົດໝົດແລ້ວເນາະ. ແລ່ນລົງທະເລຝົນຫ້ຳ ຝົນຕົກເດ້. ລົດມາແລ້ວ ລົດມາແລ້ວ. ເບິ່ງຢູ່ນອກ ບໍ່ແມ່ນບໍ່? ແມ່ນແລ້ວ ແມ່ນແລ້ວ. ຊິຖ່າຍບໍ່ນີ້? ຖ່າຍເຫຣອ? ເຊິ່ງຕອນນີ້ກໍຂຶ້ນລົດເປັນທີ່ຮຽບຮ້ອຍແລ້ວເນາະ ກຽມຕົວຈະເດີນທາງໄປແລ້ວ. ດຽວນີ້ຢູ່ໃນລົດນີ້ກໍປະມານ 50 ກວ່າຊີວິດເນາະ ທີ່ວ່າໄປນຳກັນກໍແມ່ນຄົນລາວໝົດ 50 ກວ່າຊີວິດ. ບໍ່ໄດ້ຄົນໄທ ຄົນຫວຽດເດ້ ຄົນຫວຽດ. ເຈົ້າຄົນຫວຽດບໍ່? ຂ້ອຍຄົນຫວຽດ ເດ້. ແລະທີ່ສຳຄັນວັນນີ້ມີທົວສອງຄົນອີກ ໄອ້ກຸ້ງຈອງແລ້ວ ຜູ້ໃສ່ໝວກ ໄອ້ກຸ້ງຈອງໃສ່ໝວກ. ດຽວນີ້ເວລາປະມານ 8 ໂມງປາຍ 25 ນາທີ. ຂໍຕົວເດີນທາງກ່ອນ ຖ້າຮອດບ່ອນລະຊິຖ່າຍບັນຍາກາດ ຖ່າຍວິວມາໃຫ້ເບິ່ງວ່າສະຖານທີ່ເປັນແນວໃດເນາະ. ຮູ້ສຶກວ່າອາກາດມື້ນີ້ບໍ່ຄ່ອຍດີປານໃດ ມັນບໍ່ມີແດດ. ໂອເຄ ບາຍບາຍ ຂໍຕົວໄປອັນນັ້ນກ່ອນ ນອນ. ດຽວນີ້ຮອດຈຸດພັກລົດແລ້ວ ບໍ່ຮູ້ວ່າຢູ່ແຈໃດຂອງຫວຽດນາມເນາະ ແຕ່ວ່າມັນແມ່ນຈຸດພັກລົດຂອງອັນທາງດ່ວນ. ຕອນນີ້ເວລາປະມານ 9 ໂມງ 35 ນະ ເຂົາວ່າໃຫ້ພັກ 10 ນາທີ ເຂົ້າຫ້ອງນ້ຳຫ້ອງທ່າ ຍ່າງຫຼິ້ນ ແລ້ວກໍຂຶ້ນລົດເດີນທາງຕໍ່ໄປເນາະ. ຢາກບອກເລີຍວ່າບ່ອນຈຸດພັກລົດນີ້ສະອາດອີ່ຫຼີ ມີນັກທ່ອງທ່ຽວມາແວ່ ພວກສ່ວນຫຼາຍແມ່ນພວກທົວ ເຂົາພາທົວໄປທ່ຽວຫວຽດນາມແລ້ວມາແວ່ ເພາະວ່າມັນເປັນອັນທາງດ່ວນ ຈະມີຫ້າງສັບພະສິນຄ້າຫຍັງຕ່າງໆເນາະ ຄົນຕ່າງປະເທດເຕັມເລີຍ. ຖືວ່າກໍເປັນບ່ອນຈອດບ່ອນພັກລົດທີ່ວ່າສະອາດ ແລ້ວກໍໜ້າເຂົ້າມາເລີຍເນາະ. ເບິ່ງເອົາຂ້າງຫຼັງ. ເງິນ 200,000 ເຮົາຕ້ອງໃຊ້ເປັນປະໂຫຍດ ຢ່າຊື້ຫຍັງສະລຸສະຫຼາຍ. ອັນນີ້ແຫຼະຄຸນຄ່າຂອງເງິນມັນມີຄ່າສ່ຳໃດ ຈື່ໄວ້ທ່ານຜູ້ຊົມ. ເບິ່ງຄົນໃຊ້ບໍ່ມີປະໂຫຍດເດີທາງນີ້. ໄດ້ເວລາເດີນທາງໄປຕໍ່ແລ້ວ. ສະຖານີຕໍ່ໄປໄປແວ່ໃສບໍ່ຮູ້ດຽວນີ້ນະ. ຮ້ອນອີ່ຫຼີ ເລີ່ມແດດເລີ່ມມາແລ້ວດຽວນີ້ນະ. ເຂົາພາໄປກະເລີກໍບໍ່ຮູ້ນີ້ ພາໄປກະເລີກໍບໍ່ຮູ້ນີ້ ຄົນຫົວພັນນີ້ເວົ້າກະເລີນະ. ດຽວນີ້ເພິ່ນມີໂປຣເຈັກ ເສັງບໍ່ເສັງກໍແລ້ວ. ແຈກເບຍໃນລົດວ່າຊັ້ນ ໃຫ້ກິນວ່າຊັ້ນ ບໍ່ໄດ້ສະໜັບສະໜູນໃຫ້ກິນເບຍໃນລົດເດີ ແຕ່ວ່າເດ້ເພື່ອກັນ ເພື່ອຄວາມມ່ວນເນາະ ສ່ວນບຸກຄົນ ເບຍນີ້ບໍ່ຕ້ອງເບີກກໍໄດ້ ເພາະວ່າມັນຕີຕະຫຼາດຫວຽດແບກແລ້ວ. ໂອເຄ ຂໍກິນປອງດຽວກັນແລ້ວກັນ. ແຕ່ວ່ານ້ອງຍັງເປັນສາວ ບ່າວຄຳຢາກບອກ ສ່ວນອ້າຍຄົນກາງ ຫາທາງເລືອກນາງໜຶ່ງຄົນ. ຈຳໃຈ ເພາະເຖິງຢ່າງໃດເທອຄົງໄມ່ກັບມາ ຖ່າຍວິດີໂອ ເຫຼືອຖິ້ມໄວ້ກໍຄືນ້ຳຕາ ໄມ່ມີເທອ ຝາກຊ້ຳໄວ້ກໍເກີນພໍ ກໍຄົງໄດ້ຮູ້ເລີຍວ່າ ເທອໄມ່ຈິງໃຈ ເຮົາໄມ່ມີຄວາມໝາຍ ເທອໄມ່ມີນ້ຳໃຈ ໄປຈາກສັນງ່າຍດາຍ ໂດຍໄມ່ມີຮ່ອງລອຍ. ມາ ໄປພ້ອມກັນ. ກໍຄົງໄດ້ຮູ້ເລີຍວ່າ ເທອໄມ່ເຄີຍລືມ ເທອຍັງມີເຍື່ອໃຍ ກັບສິ່ງທີ່ເທອເຄີຍຊິງໄວ້ ແລະເຂົາຄອຍທຳຮ້າຍເທອ ຄົນທີ່ທົນເຈັບຊ້ຳຄືເຮົາ ກໍຄົງໄດ້ຮູ້ແລ້ວວ່າ ເທອໄມ່ຈິງໃຈ ເຮົາໄມ່ມີຄວາມໝາຍ ດູເທອໄມ່ມີນ້ຳໃຈ ໄປຈາກສັນງ່າຍດາຍ ໂດຍໄມ່ມີຮ່ອງລອຍ ກໍຄົງໄດ້ຮູ້ແລ້ວວ່າ ເທອໄມ່ເຄີຍລືມ ເທອຍັງມີເຍື່ອໃຍ ຈາກຄົນທີ່ເທອເຄີຍຊິງໄວ້ ແລະເຂົາຄອຍທຳຮ້າຍເທອ ຄົນທີ່ທົນເຈັບຊ້ຳຄືເຮົາ. ເຫັນເຂົາຮ້ອງເພງມ່ວນບໍ່ໄດ້ ໄດ້ຖ່າຍຮູບໄປກ່ອນ. ຈັກໜ້ອຍມັນດັງນະເນາະ ຄົນ ພໍໄດ້ເປັນຫຼັກຖານເດີ. ເອົາມາ ຕອນນີ້ກໍຮອດຈຸດທີ່ວ່າເຮົາຊິໄປຂີ່ເຮືອ ເອົາໄປ ເອົາລົດຂຶ້ນເຮືອບັກ ໄປກາງເກາະພຸ້ນເນາະ. ແຕ່ວ່າອາກາດຈັກອົງສາ ເດົາເບິ່ງ ປະມານ 39 40 ບໍ່? ບໍ່ຮອດ 40 ຄັນ 40 ກໍເຮົາສຸກແລ້ວປານນີ້ ມັນບໍ່ຮອດ. ແຕ່ວ່າກໍກະກຽມຈະຂຶ້ນໄປສະຖານີຕໍ່ໄປເນາະ ແຕ່ວ່າຍັງຮ້ອນຫຼາຍ. ໂອເຄ ຕອນນີ້ກຳລັງຈະຂຶ້ນເຮືອບັກເນາະ ຂຶ້ນໄປທີ່ ໄປໃສກໍບໍ່ຮູ້ ເຂົາພາໄປຂາຍກໍບໍ່ຮູ້ນະ. ກາດບາ ກາດບາ. ໂອເຄ ກາດບາ ຫົວໜ້າເພິ່ນວ່າກາດບາລະ ອັນນີ້ຫົວໜ້າເຮົາເດີ. ແລະເຮົາກໍຮອດແລ້ວ ທີ່ເຂົາເຈົ້າເອີ້ນວ່າແມ່ນຫຍັງນີ້ບໍ່ຮູ້ ແຕ່ວ່າກຳລັງຈະເດີນທາງໄປກາດບາ. ເບິ່ງແມ ເຫັນບໍ່ ເຮົາສະເປັນສິນຄ້າຫັ້ນນະ ມັນຄືແບບ ມັນຄືໃນໜັງ ຢູ່ໃນໜັງຮອລລີວູດເລີຍ ເຂົາກໍຕີກັນແລ້ວຕົກເຮືອນະ. ນີ້ແຫຼະ ຕີກັນແລ້ວຕົກເຮືອຕາຍເດ້. ຄືຢູ່ໃນໜັງ. ດຽວນີ້ຂຶ້ນລົດແລ້ວ ເດີນທາງເຂົ້າໄປຕໍ່ບ່ອນຫຼິ້ນເນາະ ເຂົ້າໄປຕໍ່ບ່ອນ ເຂົ້າໄປໃນພຸ້ນແຫຼະ ບ່ອນຫຼິ້ນ. ແລະຕອນນີ້ກໍຮອດບ່ອນພັກແລ້ວເນາະ ເຊິ່ງວ່າກໍຈະເອົາເຄື່ອງໄປໄວ້ ແລະກໍກິນເຂົ້າຢູ່ຊັ້ນແປດ. ຍົກເຫຼັກຂຶ້ນກະຢ້ານຫາຍໃຈບໍ່ອອກ. ເອົາເຫຼັກໄປໃສ່ ເອົາຄົນເຕ້ຍນີ້ເດີ ຢູ່ແຈເດີ ເອົາໄມ້ໄດ້ລີ້ລີ້ວ່າ ມັນລີ້ຢູ່ ບໍ່ແມ່ນຫຍັງດອກ ເຂົາສູງແລ້ວເຂົາບັງເບິດ ບໍ່ແມ່ນຫຍັງໃດ ຕາລີ້ລີ້ວ່າ ແມ່ນ. ວ້າວ. ອັນນີ້ນີ້ອອກກອງໄດ້ ຜ່ານສື່ໄດ້ເດີ ຄົນຫ້ອງນີ້. ເນາະ ແລ້ວເຮົາກໍມາຮອດບ່ອນພັກຂອງ ເຂົາເອີ້ນວ່າເກາະກາດບາຫວຽດນາມເນາະ. ມານີ້ກໍຫ້ອງພັກກໍເປັນສະໄຕນີ້ເນາະ ສະໄຕຫວຽດ ເປັນສະໄຕແຂກຈັ່ງນີ້ແຫຼະ. ແລ້ວກໍທາງຫຼັງນີ້ແມ່ນ ພໍດີເຮົານອນພັກຢູ່ຫົວມຸມເລີຍ ຫົວມຸມຂອງທະເລເລີຍ ຖືວ່າອັນນີ້ບໍ່ ມັນມີນອກ ຢູ່ນອກນີ້ໄປມີພວກເຮືອ ພວກອັນຊາວປະມົງເຂົາຫັ້ນແຫຼະ. ແລ້ວທິວທັດດີເຫຼືອເກີນ ປະມານ 4 ຫຼືວ່າ 5 ໂມງເນາະ ດຽວນີ້ກໍປະມານ 2 ໂມງ ຫຼື 3 ໂມງ 4 ໂມງນີ້ຈະໄປອາບນ້ຳທະເລເນາະ. ໄປຮອດທະເລລະຊິຖ່າຍໃຫ້ເບິ່ງເດີ. ບາຍບາຍ. ຕອນນີ້ເວລາ 5 ໂມງເຕັມ ກຳລັງຊິເດີນທາງໄປທະເລ. ຫາກໍນອນຕື່ນ ນອນໄດ້ 1 ຊົ່ວໂມງລະ. ຕອນນີ້ 5 ໂມງ ຕອນນີ້ແດດມັນເລີ່ມທີ່ຈະມາຄ່ອຍລະ ແລ້ວກໍຊິຂຶ້ນລົດອັນນີ້ເນາະ. ອາດຈະກ້ອງມັນມົວ ລົດອັນນີ້ໄປ. ໄປທະເລ ໂຢ. ເລື່ອງອັນນີ້ເດີ ສະມາຊິກ ຖ່າຍຮູບ. ລົດນີ້ເພິ່ນວ່າຄັນໃຜຈະເດີນທາງໄປທະເລເນາະ ຄົນລະ 10 ພັນວ່າຊັ້ນ. ຄົນລະ 10 ພັນດົງເນາະ. ບໍ່ມີເງິນກໍຍ່າງເອົາ ແຕ່ຍ່າງມັນກໍໄກໂພດ ໄກຈາກບ່ອນພັກ. ໂອເຄ ອໍ ວ້າວ. ວ້າວ ເບິ່ງຄົນເດ້. ອໍ ເບິ່ງຄົນ ເບິ່ງຄົນ. ຖືວ່າເປັນບ່ອນທີ່ວ່ານັກທ່ອງທ່ຽວມາຫຼິ້ນຫຼາຍກວ່າໝູ່ເນາະ. ບ່ອນນີ້ຖືວ່າເປັນຫຼາຍກວ່າໝູ່ ແລ້ວກໍຫຼາຍພໍສົມຄວນ ເພາະວ່າຕ່າງປະເທດເລີຍ ຄົນຫວຽດນີ້ແທບຈະບໍ່ມີ ມີແຕ່ມີໜ້ອຍຫັ້ນນະ. ໂອເຄ ແລະ ອັນນີ້ແຫຼະຄືກາດປ່າເນາະ ກາດປ່າເລີຍ. ອ້ອມໆ ມັນກໍຈະເປັນຖ້ຳ. ເບິ່ງຄົນເດີ ສຸດຍອດເລີຍຄົນ. ດຽວນີ້ເຮົາມາຫຼົງ ໄປມາຫຼົງມາຜິດບ່ອນທີ່ວ່າພວກໝູ່ເຂົາຢູ່ ພວກອັນອ້າຍເຂົາ ພວກລຸ້ນອ້າຍເຂົາຢູ່ອີກບ່ອນໜຶ່ງນະ. ຕອນນີ້ກຳລັງຍ່າງໄປອີກບ່ອນໜຶ່ງ ເພື່ອ ໄດ້ຍິນວ່າມັນມີສາມບ່ອນຫຼິ້ນ ບ່ອນຫຼິ້ນນະ ລອຍທະເລ. ແຕ່ເຮົາມາຢູ່ກາດບ້ານໜຶ່ງ ເຮົາຕ້ອງໄປກາດບ້ານສາມ. ໂອເຄ ກຳລັງຍ່າງໄປ. ດຽວນີ້ງົບ 2 ແສນ ເຫຼືອ 160,000 ໄປແລ້ວ ຊື້ນ້ຳອ້ອຍ ແລ້ວກະຂຶ້ນລົດໄປທະເລເນາະ ເຫຼືອເງິນ 160,000. ແລະເຮົາກໍຮອດຈຸດທີ່ເຂົາອາບນ້ຳອີກບ່ອນໜຶ່ງລະ ມັນກໍຄ້າຍຄືກັບຈຸດເກົ່າຫັ້ນແຫຼະເນາະ. ມາເບິ່ງນີ້ກໍມີແບບຄ້າຍໆກັນ ແຕ່ມັນຢູ່ຄົນລະຟາກກັນ. ໄປ ຈຸດນີ້ເລີຍ ຊິໄປອາບນ້ຳທະເລນະ. ໂອເຄ ລົງໄປເລີຍ. ฉันมาทำอะไรที่นี่ ฉันมาทำอะไรที่นี่ ມື້ນີ້ເນາະ ເຮົາກໍມາຄົ້ນພົບເງືອກໂຕໜຶ່ງ ລອຍມາຕິດແຄມທະເລ. ແລະຕອນນີ້ກໍໄດ້ມາຮອດຫ້ອງ ແລ້ວກໍອາບນ້ຳເປັນທີ່ຮຽບຮ້ອຍແລ້ວເນາະ ແລ້ວກໍຊິກະກຽມໄປກິນເຂົ້າຢູ່ທີ່ຊັ້ນໜຶ່ງຂອງໂຮງແຮມ. ໂອເຄ let's do it. ອຸ້ຍ ເຄັມນ້ຳທະເລ. ແລ້ວກໍໄດ້ກິນເຂົ້າເປັນທີ່ຮຽບຮ້ອຍແລ້ວ ອີ່ມແລ້ວ. ວັນນີ້ກໍຂໍພັກຜ່ອນປະມານ 30 ນາທີ ແລ້ວກໍໄດ້ພາໄປຍ່າງເລາະແຖວກາງຄືນຂອງກາດບ້ານເນາະ. ເອົາ ຫົວທຳໄມ ຫົວທຳໄມ? ເນາະ ແລະຕອນນີ້ກໍເວລາປະມານ 9 ໂມງ ບ່າຍ 10 ເນາະ. ເບິ່ງບັນຍາກາດຕອນຄ່ຳຂອງກາດບ້ານ ກາດບ້ານ ກາດບ້ານເດ້. ມັນກໍຈະວິວສວຍສົດງົດງາມ ເປັນຕ່າງໆ ແລ້ວກໍໄປຍ່າງຫຼິ້ນໄປເລາະຕະຫຼາດໄປ. ຫຼັງຈາກທີ່ມີເງິນ 200,000 ມື້ເຊົ້າ ດຽວນີ້ເຫຼືອເງິນປະມານ 160,000 ເຮົາຈະໄປຈ່າຍວ່າຊິຊື້ຫຍັງແດ່ 160,000 ດົງເນາະ ເພາະວ່າເປັນຫຍັງຈຶ່ງເຫຼືອ 160,000 ດົງ ໄປຊື້ນ້ຳອ້ອຍ ນ້ຳອ້ອຍຢູ່ນີ້ຈອກ 20,000 ເນາະ ແລ້ວຂີ່ລົດນີ້ແຫຼະ ຂີ່ລົດພວກນີ້ໄປໆມາໆກໍເທື່ອລະ 10,000 ເນາະ ມັນບໍ່ເຫຼືອ. ຕອນນີ້ກໍຄືມາຮອດບ່ອນທີ່ຈຸດພັກ ບໍ່ແມ່ນຈຸດພັກ ຈຸດກິນເບຍຂອງຫ້າຮ້ານເນາະ ເຂົາບອກສີ່ຮ້ານຫວາ ຮ້ານສີ່ ເມນູ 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 ເບິ່ງເມນູເນາະ ຄ້າຍໆເປັນຜັບ ບໍ່ຮູ້ ມີເງິນແຕ່ 160,000 ນີ້ເຂົ້າໄປຕິ ເຂົ້າໄປເຮັດຫຍັງ ມີເງິນ 160,000. ດຽວນີ້ ມື້ນີ້ກໍວັນທີ 30 ດຽວນີ້ເວລາປະມານ 5 ໂມງຫຍັງ 6 ໂມງຫຍັງ ຊິອອກໄປທະເລວັນໜຶ່ງ ໄປຖ່າຍຮູບ ບໍ່ອາບນ້ຳແລ້ວ ຂີ້ຄ້ານກັບມາອາບນ້ຳຢູ່ຫ້ອງ ອາບນ້ຳຢູ່ບ້ານພັກ. ເວລາກໍດຽວນີ້ 5 ໂມງ 30 5 ໂມງ 40 ເນາະ ແລ້ວກໍຊິອອກໄປທະເລ ໄປບ່ອນເກົ່າຫັ້ນແຫຼະ. ໂອເຄ ມື້ນີ້ຄື້ນໂຄດແຮງເລີຍ. ຕອນນີ້ເຮົາກໍໄດ້ຂຶ້ນມາເທິງເນາະ ເປັນຈຸດຊົມວິວຂອງທະເລຢູ່ນີ້ ຍັງບໍ່ສູງ ຍັງຂຶ້ນໄປບໍ່ໝົດເທື່ອ. ດຽວຈະຂຶ້ນໄປອີກໃຫ້ເບິ່ງວິວ. ຕອນນີ້ກໍເວລາປະມານ 6 ໂມງເຄິ່ງແລ້ວເນາະ ຕາເວັນເລີ່ມຕົກແລ້ວ. ອີຝຣັ່ງມັນທວງວ່າຫຍັງ ທວງວ່າ ກູຈະໄປກິນຂີ້ ມັນວ່າ. ໂອເຄ ໄດ້ເວລາກັບໄປກິນເຂົ້າແລ້ວ. ດຽວນີ້ກໍກຳລັງເດີນທາງກັບໄປບ່ອນພັກ ໄປກິນເຂົ້າເນາະ. ມື້ນີ້ກໍວັນທີ 30 ມື້ສຸດທ້າຍແລ້ວ ທີ່ວ່າໄດ້ຢູ່ນີ້ ແລ້ວກໍມື້ອື່ນກັບແຕ່ 9 ໂມງ 9 ໂມງເຊົ້າ. ສຳລັບທຣິບນີ້ກໍມີແຕ່ສ່ຳນີ້ເນາະ ເປັນຈັ່ງໃດກໍຝາກກົດໄລ ກົດແຊ ແລ້ວກໍກົດຕິດຕາມກັນໄດ້ເດີ ຢູ່ຢູທູບ ຫຼືວ່າຢູ່ເຟສ ມີທັງສອງຊ່ອງທາງເນາະ ແລະ ເທື່ອໜ້າຈະໄປທ່ຽວໃສ ຕິດຕາມກັນໄດ້. ສຳລັບທຣິບນີ້ຂໍກ່າວຄຳວ່າສະບາຍດີ.